ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକେ ମୁଇଁ ସ୍ୱାଗତ କରୁଛେଁ। ଆମେ ଆଜି ଶିଖ୍ମା ଟେଷ୍ଟି ଗୁଲଗୁଲା। ଗୁଲଗୁଲା ବନାବା କାଜେ ଫାର୍ଷ୍ଟ ନେମା 1 କପ୍ ଅଟା, 1 କପ୍ ସୁଜି, ଅଧା କପ୍ ଚିନି, 1 ଚାମୁଚ ପାନମରି, 1 କପ୍ ପାନି ନେଇକିନା ଭଲ୍ ଭାବେ ଆମେ ସେଟାକେ ମିକ୍ସ କର୍ମା। ପରେ ଆମେ 2 ଚୁଟକି ବେକିଂ ପାଉଡର ନେମା। ପରେ ଟିକେ ପରେ ଆମେ ଇଲାଇଚି ନେମା, ଭଲ୍ ଭାବରେ ମିକ୍ସ କରିକିନା ଭଲସେ ଢାବିଦେମା, ଅଧା ଘଣ୍ଟା ରଖ୍ମା। ଗ୍ୟାସ୍ ଅନ୍ କରିକିନା କଢ଼େଇ ବସେଇ କରି ଆମେ ତେଲ୍ ଗରମ କର୍ମା, ପରେ ସେ ଘୋଲ୍କେ ପକାମା। ଯେତେବେଲେ ତକ୍ ଗୋଲ୍ଡେନ୍ ବ୍ରାଉନ୍ କଲର୍ ନାଇଁ ଆସେ, ସେତେବେଲେ ତକ୍ ଆମେ ଗ୍ୟାସ୍ରେ ରଖ୍ମା। ହେଇଗଲା ଆମର୍ ଟେଷ୍ଟି ଗୁଲଗୁଲା। ଏମିତି ଯଦି ଆର୍ ନୂଆ ଭିଡ଼ିଓ ଦେଖବାକେ ଚାହୁଁଛନ୍ ବୋଲେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରନ୍ ଆଉ ଆପଣକେ ଭଲ୍ ଲାଗଲା ବୋଲେ ଲାଇକ୍ ଆଣ୍ଡ ସେୟାର କରନ୍।